መርሐባ ብኩም ሓይሳም ሙተቅብለትነ፣ ለእግል ዮም ዱሉይ ለህለ አክባር እግል ልትቀደም እግልኩም ቱ። ከሰልፍ ኩሉ አርእስ አክባር። 21 ሰነት መሀረጃን ኤረትርዪን ስካን እስካንዲኔቭያ ተመት። ፈርዕ ውዛረት ዐመል ወደማን እጅትማዕየት አቅሊም ግብለት በሐር ቀያሕ ሰለስ ሰነት ጌማመ ወዴት። 1336 መዋጥኒን እት ናቅፋ ዐመልየት ዕንታት ገብአ እግሎም። እብ ሰበብ ኢመስኩበት ዝያድ 5 ሚልዮን አፍሪቅይን ሰዳየት ራድኢት ለሐዙ ህለው። እት ብራዚል ማሌ እት ስጅን 57 ነፈር ቀተለው። ኢራን ወሩስያ እት ከሊጅ ፋርስ መትለማማድ ወዲ ህለ እግል ሊደያ ቱ። ሓይሳም ሙተቅብለትነ ምን አርእስ አክባር፣ አዜ አክባር እብ ርሒቡ። ስሙድ እብ ስሙድ እግል ዐማር እት ሐንቴ ለትብል ስቅራት እብ ጌምያይ ርኢስ አሰይድ የማነ ገብረአብ እት መዲነት ስቶክሆልም ለትከሰተ 21 ሰነት መሀረጃን ኤረትርዪን ስካን ዶል እስካንዲኔቭያ እት ዮም 28 ዩልዮ እብ ነያረት ክምሰል ተመ መመቅርሓይት ልጅነት ዐያድ ሐበረት። ለምን ኩለን ድወል እስካንዲኔቭያ ወአውሮጳ ለመጽአው ዝያደ 10,000 መዋጥኒን፣ ክምሰልሁመ ዐዙመት ለገብአት እሎም ጋሻ ለሻረከው እቱ መሀረጃን፣ መሓደራት፣ ወራታት ፈን፣ ዕፌ ስወር፣ ቀወሺ ንዳል ወክድመት ወጠን፣ ክምሰልሁመ እት ሓድር ቴልል ለረከዘ ሰሚናራት ወብዕድ ጽበጥ ለሸምል ዐለ። ጌምያይ ርኢስ አሰይድ የማኔ፣ እግል ሓድር ቴልል ወጠን ወናይ ሙስተቅበል በርናምጅ ሕኩመት ክምሰልሁመ ተጠውራት መንጠቀት እበ ከስስ ሸርሕ ፋይሕ ሐቆለ ቀደመ፣ እብ መሽተርከት ለትቀደመ እቱ አስእለት እቱ በልሰ። እት መክተብ ርኢስ መስኡል መርከዝ ኸራይጥ ወሐብሬ ጂኦሜትራ ኮሎኔል ጌታቸው መርሃጽዮን እብ ተረቱ፣ አውለውየት ወጠንያይ በራምጅ ዐማር ወፈዓልየት ናይላ ናይ ቅሩብ ወረዪም ስታት ለከስስ እብ ኸራይጥ ወስወር ለተላ ሸርሕ ፋይሕ ቀደመ። እምበል እሊ፣ ብዕዳም ሰብ ምህነት እት መጃላት መርዒት ዓፍየት፣ ተእሪክ፣ ዓዳት ወብዕድ እቱ ለረከዘ መሓደራት ሀበው። እት ከቲመ ናይለ መህረጃን ጀዋእዝ እት ጅግራ ሽንግርዋ ለተዓወተው እግል ሙሽተርከት ድወል፣ አቃሊም፣ መዕያ ወመሓብር ክምሰልሁመ ቀወሺ ንዳል ወክድመት ወጠን ሸሃዳት መሻረከት ትወዘዐ። ሙሽተርከት ተህበው ርእይ ናይ ዮም ዓመት መህረጃን እብ እግለ ፈድል ስሙድ ወእስትሽሃድ ሸዕብ ኤረትርያ ባይአመ እተ ለህሌነ መርሐለት ሰላም ለሸርሕ ወሰእየት ለለህይብ እቱ ዲብ እንቱ ክምሰል ረክበዉ ዲብ ለሐብሮ ዶር ለአግደ በህለት ዶር ለአግደ እግሎም ሐመደው። ፈርዕ ውዛረት ዐመል ወረዓዮት እጅትማዕየት እቅሊም ግብለት በሐር ቀያሕ እት ዮም 29 ዩልዮ እት መዲነት ዐሰብ እተ ሰርገለዩ ናይ ሰር ሰነት ጌማም ሽቅል በራምጅ ተዓውን ወአትሓድሮት እግል ግዱዓም ለለትናይት ፍገሪት ከምሰል ትረከበት ምኑ ትሸርሐ። እታ ወዚረት ዐመል ወደማነት እጅትማዕየት ሓክም አቅሊም ለሐድረው እቱ ጌማም፣ እት መጃላት መንገፎ እጅትማዕየት፣ ደማን እጅትማዕየት ወዐመል ናይላ ትሰርገለ ወራታት ተቅሪር እብ መጆብ ናይላ ጀዋንቦም ፈዳብ ወሐዋን ልትቀደም ዲብ ሀለ፣ ለትሰተታ በራምጅ ዐማር እግል ልትዐወት እተ ሰደ አራእ ወፊናታት ሓለፈው። እብ አሳስ ናይላ ትቀደመ ተቅሪር፣ 30 ዓይላት እብ ዐውል 300,000 ናቅፋ እብ ንዋይ ክምሰል ትሳርሐያ፣ ምስል ሰብ ሽርከት እብ መትዓዋን ህዬ እግል ሬፍዓት ዓይላት ላተን እንሳት ህዬ ተእሂል ልትሀየብ ክምሰል ሀለ ትወደሐ። እምበለ ሕኩመት እግል ዓይላት ሹሀዳ ለትወድያ ሰዳየት፣ መአሰሳት ወአፍራድ እለ ትፈናተ አውካድ እባ ነስኡ መባደራት እግል ልትናየቶ ክምሰል ወጅብ እታ መናሰበት ትሸርሐ። ወዚረት ዐመል ወደማነት እጅትማዕየት አሰይደ ልኡል ገብረአብ ዲብ አስመዐተ ከሊመት፣ አድመኖት መንገፎ እጅትማዕየት መዋጥኒን ምን አውለውያት ሕኩመት ኤረትርያ ክምሰልቱ ዲብ ሸርሕ፣ መካሪት ናይለ አቅሊም ሪም ዐዶታት ወመደቃብ ጀው እንደ ከህለው፣ እግል ፈዓልየት ናይለ በርናምጅ ከድሙ ለህለው ሐቆለ ሐመደት፣ ለካድም ዝያድ እግል ለአተላሌ ክምሰልቱ ሐበረት። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እብ ተረቱ፣ ለትጋደዐው ጀሀት ሰዳየት እግል ልርከቦ ለልትነሰእ መባደራት ለልአዳምዕ እግል ልግበእ፣ ተእሲሮም እብ ዋጅብ እግል ልትጌመም አትፋቀደ። እተ መናሰበት ምን መክተብ መርከዚ ናይለ ውዛረት ለመጽአው መስኡሊን እግል ሰፋያት ሽቁል ለሰደ አራእ ወተውዴሕ ቀደመው። እብ መዓወነት ፈርዕ ውዛረት ዓፍየት አቅሊም ቅብለት በሐር ቀያሕ ወስብዳልየት መዲነት ናቅፋ፣ ምን ምዴርየት ናቅፋ ወምን ድዋራታ ብድዋት ረሂም መዲነት አዶብሐ ወቅሮራ እግለ መጽአው እት ርእየት መሻክል ዐለ እሎም፣ 136 መዋጥኒን ዐመልየት ስርጉል ገብአ እግሎም። እግለ ምን ዮም 20 እስክ 28 ዩልዮ ለገብአ ዐመልያት ለአትመቃርሐ ዶክተር ሳሙኤል ከበደ እግል ኤሪና እተ ሀበየ ሐብሬ፣ ለመቅደረት ከርሰ ዐድ ለገብአ ዐመልያት ዕንታት ቀደም እላ እበ ገብአ ተውዕያት ዕዉት ክምሰል ዐለት ዲብ ሸሬሕ፣ እግል ዝያድ 1600 መዋጥኒንመ መርመረ ዕንታት እንደ ገአ እግሎም ነዳራት አድውየት ክምሰል ተህየበው ትሸርሐ። ሜዲካል ዳይሬክተር እስብዳልየት መዲነት ናቅፋ ሰይድ ምሕረተአብ አስገዶም እብ ተረቱ፣ እታ ምዴርየት ሕማማት ዕንታት እብ ብዝሔ ክምሰል ልትርኤ ዲብ ሸሬሕ፣ ለእግል ሐድ 10 አምዕል ለአተላላ ናይ ርእየት ወዐመልያት ፊራሮ፣ እምበላ መሻክል እት ሀወኖት መዋጥኒን ምን ተካሊፍ ወትዕበት ክምሰል ባልሐዮም ሐበረ። እት ምዴርየት ሰነይ እት መደት ከረም ለልትረኤ ሕማማት ክምሰል መላርየት ወብዕድ ዶር ሙጅተማዕ እብ ዓመት ሰብ መአሰሰት ሃይበት ክዳማት ህዬ ፍንቱይ እግል ልዚድ እት እስብዳልየት ሰነይ መስኡል ዓፍየት ሸዐብ አሰይድ ዐወት መብራህቱ ትላከ። እግል ሐድ 500 ሰብ መአሰሳት ወሸቀለ ሃይበት ክዳማት እት ሀበያ መሓደረት አሰይድ ዐወት፣ ነዳፈት ድዋር እት ሕፍዘት ዓፍየት ምህም ክምቱ ዲብ ለአትፋቅድ፣ እት ድወል ግዋሬ ለልትርኤ እብ አስባብ ማይ ለልትከለቅ ሕማማት፣ ምስል ሐረካት ሸዐብ እግላ እት ሕዱድ፣ በህለት እት ሕዱድ ለልትረከብ ዐዶታት ሰልፍ ተእሲር ሰበት ወዴ እቱ፣ ሙጅተማዕ እግል ፈዛዐት በህለት እግል ልፍዛዕ ክምሰል ቡ ትዋሳ። እተ ምዴርየት ሸዐብ ወመአሰሳት ዓፍየት ሕበር ፈድል ከድመው፣ እብ ሰበብ ሕማም ጥጋዕ ማትጀረ ለዐለት ሞት እተ ለትደህረት ደረጀት ክምሰል ከሬት ዲብ ሸሬሕ፣ ሕማማት መላርየት ወከርፈስ እግል ኢልትደገስ፣ አድውየት ድድ ሐናኒት ልትሰርገል ክምሰል ሀለ አትአመረ። ሙዲር ምዴርየት ሰነይ አሰይድ ስዩም ገብረኢየሱስ እብ ተረቱ፣ ነዳፈት ድዋር እት አከዶት ዓፍየት መዋጥኒን አካን ዛይደት ሰበት ጸብጥ፣ እሊ እግል ልትአከድ እዳረት ለምዴርየት ነዳፈት ድዋር ክምሰል ትነዝም፣ እት መአሰሳት ሃይበት ክዳማት ህዬ መታብዐት ክምሰል ገብእ ወደሐ። ሙሽተረከት እብ ተረቶም፣ እተ መዲነት ማይ ለጸብጥ ሕፈር እብ ሰዳየት ማሺነሪ እግል ልሳዌ እት ለአትፋቅዶ፣ ነዳፈት መአሰሳቶም እግል ለአክዶ ክምሰል ከድሞ አከደው። ሓይሳም ሙተቅብለትነ ለአስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለእቱ ንትዐዴ አክባር ካርጅ ቱ። ታብዑነ። ሓለት ኢመስኩበት ምውዳቅ ጸሓይ አፍሪቅያ እብ ዓመት ሳሕል ሰሓራ ህዬ ፍንቱይ ዲብ ለሆጎጌ ምን መጽአ፣ እት ቡርኪና ፋሶ፣ ኒጀር ወማሊ ሌጠ ዝያድ 5 ሚልዮን ነፈር እዴ ራድኢት ልታከው ክምሰል ህለው ሙነዘመት ምጅልስ ቅራን አትአመረት። ለዕልብ ደዓም እት ሕድ ለሸቢህ አውርሓት ምነ ዐለ ብዝሔ እብ ሐምስ ዕጹፍ ክምሰል ዜደ ለሐበረት ለሙነዘመት፣ እሊ ህዬ ሀጎጋይ ሓለት ኢመስኩበት ለልርኤ ክምሰልቱ አፋመት። ለሓለት ኢመስኩበት እግል ትትሀወን፣ እብ መዓወነት ሐምስ ደውለት ገብእ ለህለ ፊራሮ ዐስከርየት፣ እስክ እለ ለትሰሚ ፍገሪት እግል ትትረከብ ምኑ ክምሰል ኢቀድረት ለሐበረት ለሙነዘመት፣ ሰዳየት ማል እግል ልግበእ እግለን አትፋቀደት። ለድወል እግል ልትሰደያ፣ ቀደም እላ ገለድ ለትበየአ እሉ ሚልዮናት ዶላራት እብ ከማሉ ክምሰል ኢልትሰርገላ ልሸረሕ። እብ ፈረንሳ ለትትመቅራሕ እተ መንጠቀት ፍርድ ለህሌት ቅወት ዴሽ ሕፍዝ ሰላም ተረት ክምሰል አለባቱ ልትሸረሕ ለጸንሐ። እት ዮም 29 ዩልዮ እት ቅብለት ብራዚል እት ስጅን እባ ትከለቀ ነዓር እብ ሕዱ 75 ነፈር ሞተው። ለነዓር እት ፍንጌ አሲሪን ለትከለቀ ክምሰል ዐለ ለሸርሐው ለሰብ መዝ ናይለ ዐድ ብዝሓም ብዕዳምመ ክምሰል ተሓገረው እት እሙራም ህለው። ለከሳር እት ተእሪክ ብራዚል እት ሐቴ ኢነት እት ሕድ ለሸበ ሐደስ ምነ ጀረ ክሳር እት አዳም ለዐበ ክምሰልቱ ውሱቅ ሀለ። እተ ሐልፋ ወርሕ ማዮ እት ብራዚል እት ስጅን እባ ትከለቀ ነዓር 55 ነፈር ክምሰል ሞተው ናይለ ወክድ ለህይ ተቅሪር ለአፍህም። ኢራን ወሩስየ እት ከሊጅ ፋርስ መትለማማድ ቅወት በሐር እግል ሊደያ ክምሰልቱ ቃደት ቅወት በሐር ኢራን ሐበረው። ለትፍንጌ ክልኢተን ድወል ቀደም እላ ምነ ጀረ ሕድ ለሸቢህ መትለማማድ እብ ንዕውየቱ ናይ ሰልፍ ክምሰልቱ ለሸርሐ መትለማማድ እት ወቅት ቅሩብ እግል ልግበእ ክምሰልቱ ለቃደት ሸርሐው። ሀደፍ ናይለ መትለማማድ ዐላቀት ክልኢተን ለድወል እብ ዓመት ቅዋት በሐር ህዬ እብ ፍንቱይ እግለ ደቀበት ክምሰልቱ ተሐበረ ከህላ። ምናተ፣ ነዓሪ መስኩበት ከሊጅ ዐረብ ድቁብ እት ሀላ ዲቡ ወክድ ምን ትነዘማ፣ እምበል ተጠውር ዐላቀት ዐስከርየት ልእከት ብዕደት እግል ለሓልፍ ክምሰል ቀድር መሐልሊን ለአፍህሞ። ምን ሐረስ እለ ህዬ፣ ለመትለማማድ ምስል ኢራን እት ፍንጌር ለህለያ አምሪከ ወብሪጣንያ መዓረደት እግል ልሳድፉ ክምሰል ቀድር ሽሩሕ ሀላ። እት ከሊጅ ዐረብ፣ እት ፍንጌ ኢራን ወድወል ምውዳቅ ጸሓይ ለትከለቀ ክላፍ እት ልትኬለም መጽእ ክምሰል ሀለ ተቃሪር ሸሬሕ። እት ፓክስታን፣ ምልክየት ውዛረት ድፋዕ ፓክስታን ላተ ጣይረት ንኢሽ እት መትለማመድ እት እንተ፣ እት ቤት ሰከን ምን ወድቀት እብ ሕዱ 17 ነፈር ክምሰል ሞተው ትሸርሐ። 12 ምነ እበ እት መዲነት ሬዋልፒንዲ ለሳደፈት ብቆት ለሞተው መደንይን ገብኦ እት ህለው፣ ሐምስ ህዬ ሸቀለ ናይለ ጣይረት ክምሰል ተአመረ። እምበል እሊ፣ እበ እስክ እለ አስባባ ለኢትደላ ብቆት፣ 12 ነፈር ክምሰል ተሓከረው ወትረአስ አብያት ደማር ክምሰል ጀረ ትሸርሐ። ሕኩመት ፓክስታን አስባብላ ብቆት እግል ተአምር ተሕቂቅ እግል ልግባእ አዋምር ሃይበት ህሌት። እት ፓክስታን፣ እት ሰነት 2010 እት ድዋራት መዲነት ኢስላማባድ ለሳደፈት 152 ነፈር ለሞተው እታ ብቆት ጣይረት፣ እት ተእሪክ ብቆት ወዲቅ ጣይራት ናይለ ዐድ ለዐበ ከሳር አዳም ለአጅረ ክምሰልቱ ልትሸረሕ። ሐይሰ ሙተቅብላትና ለእግል ዮም ዱሉይ ለዐለ አክባር ዲብ ልታም ሀላ ወደሐን መየው።